ມື້ນີ້ຝົນຕົກໜັກເລີຍເນາະ ໜັກແຮງຂະໜາດພີ່ນ້ອງ ຟ້າເຫຼື້ອມເນາະ ຟ້າແຕກ ລົມສາດ ໜ້າເຮືອນປຽກເບິດ ນ້ຳໄຫຼຍ້ອຍມາປຽກເບິດພີ່ນ້ອງ. ເປັນຕາຢ້ານກັນນະພີ່ນ້ອງ ມື້ນີ້ຕົກໜັກຂະໜາດເນາະ ຕົກໜັກກວ່າມື້ກ່ອນ ມື້ວານນີ້ ຕົກໜັກກວ່າມື້ວານນີ້ອີກພີ່ນ້ອງ. ເບິ່ງ ໂອ້ໂຫ ຊິເຫິງປານໃດ ຍາກພີ່ນ້ອງ. ມື້ອື່ນບັດຂາຍໝູນີ້ ເຂົາເຈົ້າຈັກຊິມາຫຼືບໍ່ນີ້ ຝົນຕົກນີ້ກໍຂາຍບໍ່ໄດ້ຂາຍແລ້ວເນາະ ຕົກແຮງອັນນີ້. ປາດ ນ້ຳ ມີບ່ອນຢູ່ເລີຍ ບໍ່ມີບ່ອນຢູ່ເລີຍພີ່ນ້ອງ ປຽກເບິດ. ຈັກຊິຕົກຮອດຈັກໂມງ. ໜ້າບ້ານກໍບໍ່ໄດ້ອັດເລີຍ ອັດບໍ່ໄດ້. ຖ້າຝົນຊາກໍຈະຊິໄປອັດໜ້າບ້ານພີ່ນ້ອງ. ລົດຈັກກໍຍັງບໍ່ໄດ້ເອົາເຂົ້າເລີຍ ເອົາເຂົ້າໄປໄດ້ໜ້ອຍດຽວໜຶ່ງ ຝົນຕົກກ່ອນຊ້ຳ. ອາບນ້ຳແລ້ວ ເພາະວ່າຝົນຕົກພີ່ນ້ອງ ມາອ້າບາດດຽວເລີຍ ມາແບບບໍ່ບອກບໍ່ກ່າວເລີຍ. ສົງໄສຢ້ານໄດ້ເລື່ອນມື້ຂາຍໝູຢູ່ພີ່ນ້ອງ. ປີນີ້ຝົນດີຂະໜາດເນາະ ຖືກໃຈຄົນເຮັດນາແຫຼະພີ່ນ້ອງ ປີນີ້ເນາະ ຖືກໃຈຄົນເຮັດນາຫວ່ານ. ຜູ້ໃດເຮັດນາຫວ່ານຕັ້ງແຕ່ຝົນຕົກເລີ່ມແລກນີ້ ໂອ້ຍ ເຂົ້າແຮ່ງຊິງາມພີ່ນ້ອງ. ໂອ້ ຟ້າເຫຼື້ອມເນາະ ເປັນຕາຢ້ານຂະໜາດ. ໂອ້ ທາງນີ້ຕົກໜັກເລີຍ ເບິ່ງຊົງຄືຊິບໍ່ເຊົາງ່າຍດອກພີ່ນ້ອງ. ບັນຍາກາດຍາມເຊົ້າຫຼັງຝົນຕົກໜັກມື້ຄືນພີ່ນ້ອງ ຫາກະຢຸດຕົກເນາະ ຫາກະຢຸດເດີພີ່ນ້ອງ. ຕອນນີ້ 7 ໂມງເນາະ ຕົກຕັ້ງແຕ່ມື້ຄືນນີ້ແລ້ວ ມາຕົກຊ່ວງຊິແຈ້ງຕໍ່ອີກ ປາດໂທ້ ເບິດມື້ເບິດຄືນເລີຍພີ່ນ້ອງ ສະຫຼຸບເນາະ. ເບິ່ງ ປຽກເປື້ອນເບິດໜ້າເຮືອນ ຖະໜົນຫົນທາງກໍຂາດໝຸ່ນເບິດພີ່ນ້ອງ ນ້ຳຖ້ວມໄຮ່ຖ້ວມຄັນເນາະ ນ້ຳເຕັມໄຮ່ເຕັມຄັນເບິດເນາະ. ໂອ້ ດຽວບ່າວອອຍຊິອອກນາກ່ອນພີ່ນ້ອງ ມີມື້ນີ້ແຫຼະຕົກແຮງທີ່ສຸດເນາະ ຕັ້ງແຕ່ເຄີຍຕົກມາແມ່ນມື້ນີ້ແຫຼະ ຕົກແຮງແລ້ວກໍຕົກແບບສອດແຈ້ງເລີຍ. ນ້ຳໜ້າຊິຖ້ວມໄຮ່ຖ້ວມຄັນພຸ້ນລະຢູ່ນາ ຂະໜາດແຖວຫົນທາງຂ້າງທາງເບິ່ງນີ້ພີ່ນ້ອງ ກໍຍັງເຕັມເບິດເດ້ ຜູ້ ບັນຍາກາດທາງອອກນາພີ່ນ້ອງເບິ່ງ ນ້ຳເຕັມໄຮ່ເຕັມຄັນເລີຍເນາະ. ພໍເຂົ້າສູ່ລະດູທຳນາແລ້ວພີ່ນ້ອງເນາະ ເຕັມໂຕແລ້ວບັດນີ້. ເບິ່ງ ນ້ຳເຕັມໄຮ່ນາເລີຍ. ພໍດີໄຖຫຸດນາພີ່ນ້ອງ ອັນນີ້ເນາະ ຕົກກ້າໄຖຫຸດນາແລ້ວບາດນີ້. ອັນນີ້ນະ ເຂົາເຈົ້າຫວ່ານເອົາ ຕອນນີ້ໝູ່ບ້ານເຮົານະກຳລັງເລີ່ມຫວ່ານຫຼາຍແລ້ວພີ່ນ້ອງເນາະ ມີແຕ່ຄົນຫວ່ານເດ້ດຽວນີ້. ພຸ້ນ ທາງຝັ່ງນີ້ກໍນ້ຳເຕັມໄຮ່ເຕັມຄັນເນາະ ໄຖຫຸດນາເລີຍ. ຕອນນີ້ຝົນຍັງຕົກຢູ່ພີ່ນ້ອງ ປ່ອຍໆເນາະ ກັບມາຕົກອີກແລ້ວ. ໜ້າຊິເບິດມື້ແລ້ວມື້ນີ້ຄິດວ່າ. ໂອ້ ລໍເບິ່ງວ່າມື້ໃດຊິໄດ້ໄຖຫຸດນາພີ່ນ້ອງ ຊິໄດ້ຕົກກ້າເນາະ. ຖືກໃຈຄົນອັນຫວ່ານເຂົ້າແລ້ວພີ່ນ້ອງເອີຍ. ເຂົາເຈົ້າຫວ່ານເຂົ້າແລ້ວ ມື້ວານມື້ຊືນນີ້ກໍພໍດີຝົນຕົກເລີຍ. ນາເຮົາກໍຈັກວ່ານ້ຳເຕັມໄຮ່ເຕັມຄັນນີ້ບໍ່ຈັກເນາະພີ່ນ້ອງ. ປີນີ້ໜ້າຊິຝົນດີຢູ່ພີ່ນ້ອງ ຕາຊິເຮັດນາງ່າຍຢູ່ເນາະ ຄືຊິບໍ່ຍາກ. ແຕ່ລະປີນະມີແຕ່ຍາກນຳຟ້ານຳຝົນນີ້ລະ ເລື່ອງການເຮັດນານີ້ຄືຍາກສຸດ ຄືເລື່ອງຟ້າເລື່ອງຝົນ. ໂອ້ ແຕ່ວ່ານານີ້ເຂົາເຈົ້າບໍ່ຢູ່ນ້ຳແມ ທາງນາບໍ່ຢາກແຫ້ງບໍ່ ຫຼືແນວໃດ ຄືບໍ່ຄ່ອຍມີນ້ຳແມ. ນາທາງບ້ານນະນ້ຳຫຼາຍເດ້. ອໍ ມີນ້ຳໜ້ອຍດຽວພີ່ນ້ອງ ມັນແຫ້ງເບິດ. ມີແຕ່ນີ້ແຫຼະ ເຂດນາພໍ່ເຖົ້າເລີນ ແມ່ເຖົ້າລຸນ. ນານີ້ມັນຢູ່ນ້ຳຢູ່ແລ້ວພີ່ນ້ອງ ມີນ້ຳໃນໜອງຢູ່ແລ້ວ ກໍເລີຍຫຼາຍ. ຝົນຄືຕົກແຮງຂຶ້ນແຮງຂຶ້ນແທ້ບາດນີ້ພີ່ນ້ອງ. ຊິໄດ້ເມືອບໍ່ແບບນີ້ ຄືຕົກແຮງແທ້. ໂອ້ ໂອ້ ຝົນຕົກໜັກເລີຍ ຢູ່ນາກໍປຽກເປື້ອນເບິດ. ໂອ້ ໂຢ້ ແມ່ໃຫຍ່ຈຽບ ເມືອບໍ່ໄດ້ແມ່ນບໍ່? ຮະ? ອາລິດໄຂ້ເບິດຄືນ ໄຂ້ແຮງ 38 ກວ່າ ບໍ່ໄດ້ນອນ. ເຊັດໂຕກັນເບິດຄືນ ເອົາຢາດີໄຂ້ໃຫ້ກິນ ແລ້ວກໍເຊັດໂຕເບິດຄືນ ບໍ່ໄດ້ນອນເລີຍ. ໄດ້ນອນໝ່ອງໃດ ຊົ່ວໂມງສອງຊົ່ວໂມງກໍອອກມາ. ແມ່ໃຫຍ່ຈຽບ ວ່າຢູ່ ແມ່ໃຫຍ່ຈຽບເມືອບໍ່ໄດ້ແທ້ໆ ຝົນຕົກໜັກເມື່ອຄືນ ຄືນແຮງເນາະ ແຮງຢ່າງຄັກເລີຍ. ປາດໂທ້ ໄປຫາປາມາ ໄດ້ຫຼາຍບໍ່? ກຳລັງແກງປາກົດ. ໂວ້ຍ ຢູ່ນາກໍຝົນຕົກໜັກພີ່ນ້ອງ ຝົນຕົກໜັກເລີຍເນາະເມື່ອຄືນ. ນັກຮຽນ ຝົນຕົກໄປລຸ້ນນີ້ ນັກຮຽນດີເດັ່ນ. ອໍ ນັກຮຽນດີເດັ່ນວັນນີ້ນະ. ໂອ້ ໄປ ໄປ ບໍ່ເອົາອັນຈ້ອງ ບໍ່ເອົາແຈ້ງເລີຍບໍ່ນີ້ນະ? ມັນກະປຽກແຕ່ວ່າ ວ້າວ ໂອ້ຍ ຂີ້ຄ້ານຖືພຸ້ນດອກ. ໄປຮອດໂຮງຮຽນກະປຽກແລ້ວ ໄປລະ. ຝົນຕົກໜັກເລີຍພີ່ນ້ອງ. ຝົນມັນຢຸດໄປເລີຍເດ້ ຫວ່າງ 6 ໂມງກວ່າ 7 ໂມງ. ບອຍຂັບລົດອອກມານາ ເພາະວ່າຝົນຕົກພີ່ນ້ອງ ຈ້ອງກໍບໍ່ໄດ້ເອົາ ເສື້ອກັນຝົນກໍບໍ່ໄດ້ເອົາ ຄິດວ່າຊິບໍ່ຕົກແຮງ. ນ້ອງທຳໄປໂຮງຮຽນແລ້ວພີ່ນ້ອງ ຝົນຕົກກໍບໍ່ໄດ້ຢູ່. ຈັກຜູ້ໃດເລາະເກັບຫອຍ ຄືແມ່ເຖົ້າມານີ້ ແມ່ນແລ້ວພີ່ນ້ອງ. ຝົນຕົກແຮງແນວນີ້ຕ້ອງເລາະເກັບຫອຍໂຂ່ງເນາະ. ໝູບອຍຊົງຊິບໍ່ໄດ້ຂາຍແລ້ວແຫຼະພີ່ນ້ອງ ຝົນຕົກແນວນີ້. ເປັນອີກແລ້ວພີ່ນ້ອງເອີຍ ສອງເທື່ອແລ້ວບອຍ ຍາມນີ້ແລ້ວ ຍາມໃດໄດ້ຂາຍໝູ ຍາມໃດຝົນຕົກຮ່ຳຫົວ ປີລະກະປຽກເປື້ອນຂາຍໝູໂລດ. ໂອ້ຍ ຈັກອີ່ຫຍັງເປັນອີ່ຫຍັງ ຝົນຕົກ ໄຄແຕ່ວ່າເຂົາເຈົ້າມາເອົາໃຫ້ ຫົວອາຫານກະຊິເບິດ ພວກຫົວອາຫານ ມາສຸດກ່ອນນະ ກະໄຄແຕ່ຝົນມັນຕົກບໍ່ແຮງພີ່ນ້ອງເນາະ. ພໍມື້ເຂົາເຈົ້າກະມາໃຫ້ເດ້ ເຂົາເຈົ້າຫົວອາຫານເບິດກະມາເອົາໃຫ້. ແຕ່ນີ້ຕິດຕໍ່ລາວບໍ່ໄດ້ເລີຍ ສົງໄສອັນຝົນຕົກໜັກນະ ລາວປິດ ລາວບໍ່ໄດ້ຮັບໂທລະສັບເລີຍ ໂທໄປກະບໍ່ຕິດເລີຍ ຕິດຕໍ່ກັນບໍ່ໄດ້ເລີຍ. ຄົນຊື້ໝູນະພີ່ນ້ອງ ລາວອັນຄົນພຸ້ນ ທາງສະຫວັນພຸ້ນ ເຈົ້າມາຊື້ໄກ່ເດ້ ຕັ້ງແຕ່ຢູ່ສະຫວັນນະເຂດເຮົາພຸ້ນພີ່ນ້ອງ 90 ກິໂລ ເຂົາເຈົ້າລົງມາຊື້ແຖວນີ້. ແຖວບ້ານເຮົາ ແຖວປາກຊ່ອງນີ້ກະ ມັນກະມີຢູ່ພີ່ນ້ອງ ແຕ່ວ່າມັນຖືກເນາະ ໂລ 56,000 ເຂົາເຈົ້າຂາຍ ເຂົາເຈົ້າຊື້ນະ ໃນປາກຊ່ອງໃກ້ໆ ແຕ່ວ່າມັນຖືກນະພີ່ນ້ອງ. ຢູ່ທາງສະຫວັນນະ ເຂົາເຈົ້າມີແຕ່ຊື້ແພງ ໂລລະ 56,500 ກີບ 56,500 ກັບ 57 ຢູ່ພຸ້ນນະ ມີແຕ່ຊື້ ມີແຕ່ລາຄານີ້. ແຕ່ບ້ານເຮົານະຖືກເນາະ 56 ໜຶ່ງ ເຂົາເຈົ້າມາເອົາໃຫ້ ກະເລີຍໃຫ້ຂາຍໃຫ້ຄົນທາງໄກ. ລໍລຸ້ນວ່າມື້ໃດຊິໄດ້ຂາຍພີ່ນ້ອງ ຟັງເບິ່ງມື້ນີ້ຫຼືມື້ອື່ນ ຫຼືມື້ຮືເນາະ ຈັ່ງວ່າກັນ. ບໍ່ຮູ້ຫົວອາຫານຍັງຈັກສອບ ປານນີ້ບໍ່ໄດ້ນັບຊ້ຳ. ສົງໄສຊິໄດ້ຊື້ຫົວອາຫານເພີ່ມອີກແລ້ວພີ່ນ້ອງ. ຄຸນຍາຍກະຊິນອນຢູ່ນາພີ່ນ້ອງ ຝົນຕົກ ເພິ່ນເສຍຫຍ້າແລ້ວ ແລ້ວກະກັບເຂົ້າມາ. ສະບາຍດີ ສາມແມ່. ໂອ້ ລອບນີ້ລອບສຸດທ້າຍ ລອບສຸດທ້າຍແລ້ວ ສັກສາມເຂັມແລ້ວ ພຸ້ນ 10 ເດືອນພຸ້ນຈັ່ງສັກອີກ ຈັ່ງໄປເລີ່ມສັກອີກຫັ້ນເດ້ເຈ້. ເຂັມນີ້ເປັນເຂັມສຸດທ້າຍພຸ້ນແຫຼະ 10 ເດືອນພຸ້ນຈັ່ງໄດ້ໄປສັກ. ກະເລີຍວ່າໄຂ້ໜັກຫັ້ນເດ້ ປົກກະຕິນະສັກແຕ່ສອງເຂັມກະຍັງໄຂ້ຫັ້ນນະ ຮ້ອງແອແອແອນັ້ນແຫຼະ ມັນມີໄຂ້ນີ້ເດ້. ຕາກະບາບຢູ່ພີ່ນ້ອງ ບໍ່ໄດ້ນອນເບິດຄືນເລີຍມື້ຄືນນີ້. ອາລິນຫາກະນອນຫວ່າງຊ່ວງອັນຕີ 3 ນີ້ແຫຼະ ຕີ 3 ຕີ 4 ນີ້ແຫຼະ ນອນໜ້ອຍໜຶ່ງ ກາຍນັ້ນກະບໍ່ໄດ້ນອນເລີຍ ເຊັດໂຕກັນເບິດຄືນ. ບອຍກະເລີຍເອົາມາເກືອໝູໄວ້ເນາະ ສາມເຂັມເພິ່ນເນາະ. ມາເບິ່ງແມ່ຍາຍຈຽບເຮັດຫຍັງ ບັນດານເນາະ. ພໍ່ນາງເມຍ ກັບຂ້າວຄ່ະ ແກງປາກົດ. ແກງປາກົດ ຍາຍຈຽບບໍ່ໄດ້ເມືອເລີຍພີ່ນ້ອງເອີຍ. ສະຫວັດດີຄ່ະ. ແຊບຢູ່ປີກເປັດນະ ໄດ້ກິນຢູ່ບໍ່? ໂອ້ຍ ມາແລ້ວ ໄດ້ຕົ້ມຍັງຢູ່. ໂອ້ຍ ມາແລ້ວພຸ້ນ ເອົາລົດໄປເລີຍຫວາ. ດຽວບອຍຊິໄປຫາເກືອໝູກ່ອນພີ່ນ້ອງ ມື້ນີ້ເນາະ. ຄລິບນີ້ກະຊິໄດ້ຈົບໄວ້ສ່ຳນີ້ເດີເນາະ. ໄປແລ້ວ ສະບາຍດີ. ສະຫວັດດີຄ່ະ.